መርሐባ ብኩም ሐይሳም ወሐይሳት መጣብለትና፣ ሰላም ከዲብ ቀድም እግል ሰዓት እለ ዱልያም ለህሌና አኽባር ቀበት ዐድ ወኻርጅ እግል ቀድም እግልኩም ቱ። ከሰልፍ ለዐበይ አርእስ ለአኽባር። ውዛረት ተዕሊም ጌማም ሽቁል ወዴት። ሩኸስ እት ወቅቱ እግል ልጀደድ ተሐበረ። ጎኜ ወዕለ ተዕሊም ወዓፍየት ትሰርገለ። እት እቅሊም ሲናይ እበ ገብእ ለሀለ ዐመልያት 30 እርሃቢን ቀተለው። ሕኩመት አርጀንቲና ሰልፈት ክምሰል ጠልበት ተአመረ። ትርክ ወኢራን ናይ እቅትሳድ ዲፕሎማስየት ዐላቀተን እግል ለአተርዳ አተፈቀያ። ዲብ ተፋሲል ለአኽባር እግል ንትዓደ፣ ውዛረት ተዕሊም ዲብ ዮም 29 ወ30 ኦጎስት ዲብ አስመረ እተ ለወዴቱ እጅትማዕ ተቅይም፣ ዲብ አቃሊም ለሀላ አፍራዓት ወመድረሰት ካልኣይት ደረጀት ዋርሳይ ይከአሎ ተእሂል ምህናት ክምሰል ወደ፣ እትሊ እጅትማዕ ዲብ ሰነት ድራሰት ሰነት 2017 2018 ለትሰርገለት ወራት ሄራራ እብ መጆብ ለዐለ ተሐድያት ልትቀደም ዲብ ሀላ፣ እብ ሰበት ሸትል መዳርስ፣ እብ ሰበት ሽቁል መዳርስ ሸረሕ ተሀየበ። እብ አሳስ ለትቀደመ ተቅሪር፣ ዲብ እንባተት ድራሰት ለትገብእ መራቀበት ሽቁል ወለሳደፈ ተሐድያት፣ አፍይሖት ረውዳት ወአህምየቱ፣ ሄራር ምህሮ እግል ዐባይ፣ ናይ ከርስ በቃዐት ተዕሊም፣ ተሕዚር ፍገሪት ድራሰት ድህርት፣ አህምየት ናይ እጅትማዕየት፣ ዓዳት ወርያደት ወራታት ደረሰ፣ አህምየት ወተሐድያት መዓምል ዲብ መዳርስ ወዶር አከዶት መሻረከት እዳራት ዲብ ዐመልየት ደሪስ ወአድረሶት ዲበ ለልብል አርእስ ሐብረ ፋይሕ ትቀደመ። እብ ተውሳክ አስበቆት ለመድ ገማል ዲብ ደረሰ አህምየቱ፣ በርናምጅ ተዕሊም ፍንቱይ መትሐሳር ለለአትሐዝዩ ጀሃት ሙጅተማዕ፣ መስኡልየት ምህነት ወአክላቅያት ሙደርሲን፣ መሻረከት ወመትሐሳር ደረሰ ወተእሲር ለወደ እቱ ዐዋምል፣ ፈዓልየት መምርሕ ተቅይም ወራታት፣ ቀድየት አላት ወብዕድ ዲብ ዐመልየት ደሪስ ወአድረሶት ተእሲር ለቡ ጋራት ለከስስ ሸርሕ ተሀየበ። ሙሽተርከት ዲበ ለሀበው ረአይ፣ ስታት ሽቁል ዲብ ክሉ ደረጃት እግል ለሀሌ፣ ወራታት እድንያይ መዳርስ ለወጅህ ቃኑን እግል ለሀሌ፣ ረአይ ሸዐብ ዲብ ከደማት ተዕሊም እግል ልትረከብ ወልትፈሰር፣ ምስለ ትትአታተል ህሌት መርሐለት ሐዳስ፣ ደረሰ እቶም ተእሲር እግል ኢሊደ ለቀድር ተጠውራት እግል ኢለሀሌ፣ መዳሊት እግል ልግባእ ለልብል ወብዕድ አራእ ቀደመው። ወዚር ተዕሊም አሰይድ ሰመረ ርእሶም ዲበ ለአስመዐ ከሊመት ካቲመ፣ ለእጅትማዕ ዐመልየት ደሪስ ወአድረሶት ዲብ ዐድና ለታይን ሐብረ ለትረከበ እቡ፣ እብ መጆብ አብሳር ጋብሆት ተሐድያት ዲብ ለዐበ መጽእ ክምሰል ሀለ እንደ ሐበረ፣ እብ ሰበብ ሐድረት ሓለት ክምሰል ዓዲ ንስኡል ዐለ መታክል ሐል እንደ ረክበ፣ ወራታት እበ ለተአደምዕ ገበይ እግል ልትሰርገል ለቀድር እተ ኢነት ረያም ክምሰል ኢኮን ዳምን ክምሰልቱ ሸርሐ። መአሰሳት ሃይበት ከደማት ሩኸስ ዲብ ወክዱ እግል ልትጀደድ ወእብ ቃኑን ውዛረት ትጃረት ወስናዐት እግል ሊጊስ ሙዲር ዓም ፈርዕ ትጃረት ቀበት ዐድ አሰይድ ሞጎስ ወልደሚካኤል ምስል ኤሪና እተ ለወደያ ሙቃበለት አትፋቀዳ። ሩኸስ ትጃረት ወራታት ትጃረት ለልትሰርገል እቡቱ እንደ ቤላ አሰይድ ሞጎስ፣ ኦሮት ምዋጥን ሩኽሰት ትጃረት እግል ለአፍግር እግል ለአትምሙ ለወጅብ ሽሩጣት ክምሰል ሀለ እንደ ሐበረ፣ እሊ እግል ልትሰርገል ዲብ ኩሉ አቃሊም አፍራዓት ክምሰል ትከሰተ፣ እስክ እለ ሄኒ ዲብ ኩሉ ወጠን ሩኸስ እንደ ተሀየበ ዲብ ካድም ለሀለያ ነኣይሽ ወዐባይ መአሰሳት 5500 ክምሰል ተን ህዬ አብርሃ። ዲብ ወክድ ጀደዶት ልግባእ ወሂበት ሩኸስ ልትረአ ለዐለ አደጎት እግል ልትሸነክ፣ ምስል ለክሰን ሰብ ሽርከት ላተን መአሰሳት እንደ ተዓወኖ ሸቁ ክምሰል ህለው ህዬ አፍሀማ። ፈርዕ ቃኑን ወንዛም እምበል ፈሀም ለፈርዕ ክምሰል ደብእ እብ መትነፈዐት ለትቀደመ ጥርዓን እቱ እተ ለሀበዩ በሊስ አሰይድ ሞጎስ፣ እምበል ሐብሬ መክተቦም ለትትነሰእ ምስዳር ክምሰል ኢሀሌት እንደ አከደ፣ ሩኸስ ትጃረት ዲብ ወቅቱ ሐቆ ኢጀደደው፣ እብ ቃኑን ትጃረት ሐቆ ኢጌሰው፣ ምነ ወጅብ ወለዐል ዐውል ዶል ወስኮ፣ እምበል አምር ፈረዕ ትጃረት ቀበት እትፋቅየት ክራይ ወብዕድ ምስዳራት ክምሰል ልትነሰእ እቶም፣ እግል ፈረዕ ንዛም ወቃኑን መምርሕ ክምሰል ልትሀየብ አፍሀማ። ለልትነሰእ ምስዳራት ነኣይሽ ወዐባይ እንደ ትበህለ ክምሰል ልትካፈል፣ አስክ መሕከመት ውቅል ለበጽሕ ክምሰል ሀለ እንደ አብርሀ፣ ትጃር ነዋቅስ እግል ኢሊደው ወመምርሕ እግል ኢሊኪዶ እግል ልትደገጎ እንደ ትላከ አሰይድ መጎስ፣ ኦሮት ምዋጥን ለተሀየበቱ ርክሰት ትጃረት እግል ለአጅረ ሐቅ ምንባቡ፣ ለለአጅር ወለለትአጅር እግል ለአትምሙ ለወጅብ ዐመልያት ቃኑን ክምሰል ሀለ፣ እለ ሐቆ ኢገብአ ለመጽእ መሻክል መስኡልየት ክምሰል ለአረፍዖም አፍሀመ። ሙዲር ዓም ፈርዕ ቃኑን ትጃረት ጅወ አሰይድ መጎስ ወልደሚካኤል ደንጎባ፣ ሰብ መአሰሳት ለተሀየበዮም ርካስ ዲብ መጆብ መዓል ልትነፈዖ እቡ ሐቆ ኢገብአው እግል ለአብጡሩ እንደ አትፋቀዳ፣ እምበል እጃዘት ወራታት ትጃረት እግል ሊደው፣ እምበል አምር ፈርዕ ትጃረት ቀበት መአሰሳቶም እግል ልትበኦ፣ ዕንዋን ርክሰት እምበል ሐብሬ እግል ለቀይሮ ወብዕድ ምና ዲብ ወክዱ መራቀበት እብ ብዝሐ ለልትረአ ነዋቅስ ክምሰልቱ እንደ ሐበረ እግል ልትሸነክ አትፋቀዳ። እት ሙዲርየት ጎኘ መትነፈዐት መአሰሳት ከደማት እጅትማዕየት እብ ዓመት መአሰሳት ተዕሊም ዓፍየት ህዬ እብ ፍንቲት እግል ልዕበ ወካይል ሸዐብ ለሻረከው እቱ ዋዕላ ዲብ ዮም 26 ኦገስት ገብአ። ከደማት ተዕሊም እበ ከስስ እተ ለትቀደመ ተቅሪር፣ ዲበ ሙዲርየት መድረሰት ቦርዲን ሞጎራይብ እንደ ትወሰከት እተን፣ ምን አወላይት አስክ ካልኣይት ደረጀት ለለአደርሰ 17 መአሰሳት ተዕሊም ክምሰል ሀለያ፣ መሻረከት ላኪን ዲበ ለትሐዘ ደረጀት ሰበት ኢበጽሐት፣ ዕምሮም ስነት አዳም ለኢበጽሐ አጀኒት ዲብ ዐግሎ ተዕሊም ክምሰል ሻርኮ እግል ልግባእ ዶር ዐባይ ዐድ ወለከሶም ጀሃት እግል ልዕበ ሊከ ትቀደመት። እብ አሳስ ለትቀደመ ተቅሪር፣ ሄራር ከደማት ዓፍየት ዲብ ጎኘ ለሀለ መራክዝ ዓፍየት ወዲብ ታውድ ለህሌት ዕያደት ለለህይበው ከደማት ምስለ አንፋረን ዲብ ልትሐረኮ ለለህይቡ ከደማት እብ ወካይል ዓፍየት ደገጊት ለትሰርገል ወራታት እንደ ትወሰከ፣ ዲብ አድመኖት ዓፍየት ሙጅተማዕ እብ ዓመት መራቀበት ሕማማት ዐደ ሄኒ እብ ፍንቲት ፊራሮ ፍዲት እብ ፍንቲት ለልትሐመድ ሽቁል ክምሰል ትሰርገለ ተሐበረ። ሙዲር ሙዲርየት ጎኛ ሰይድ ተስፋአለም ባህተ ዲበ አስመዐያ ከሊመት፣ መትነፋዕ መአሰሳት ከደማት እጅትማዕየት እብ ቅያስ ወብዝሐ ሸዐብ ልግበእ ወመትመዳድ ሑድ ሰበት ሀላ፣ እግል ልስነ ሙጅተማዕ እብ መስኡልየት እግል ለቅነጽ ለሀላ መአሰሳት ዓፍየት ሄኒ ሕዱድ ሰበቱ ውዛረት ዓፍየት መትሐሳር እግል ተሀቡ ትፋና። ሙሽተርከት ደንጎባ ለህሌት ሓለት ሐቆ ቀየመው፣ ፋም ወፈዛዐት ሙጅተማዕ እግል ልዕበ ለሰደ ወራታት ወፊናታት ሓለፈው። ሙዲር ዓም ከደማት እጅትማዕየት እቅሊም ጋሽ በርካ ሰይድ ፍራንኮ ኩባባ ዲበ አስመዐ ከሊመት ካቲማ፣ ዲበ ሙዲርየት ለሀላ ከደማት እጅትማዕየት እብ በቃዐቱ ወመትመዳዱ እግል ልስነ እዳረት እቅሊም ሐድ ቅድረተ ክምሰል ትጻገም ሸርሐ። ዲብ እዳረት ደዋይሕ አውጋሮ ወብራር ሙዲርየት ጋሽ ለዓል ለዘልመት ዝላም እብ በረዳ ወዘሃይፋ ዲብ ዘርእ አብያት ሰከን ወብናእ መዳርስ ወንዋይ መደረት ክምሰል አጅሬት ወኪል ኤሪና ሕቡር ሀላ። ዲብ ዘርእ እብ ዓመት ስምስም ሄኒ እብ ፍንቲት መደረት ክብድት ክምሰል ጀሬት ስካን ዲብ ሸርሖ፣ ዲብ ባካት አውጋሮ እብ ፍንቲት ዝያድ 20 ሄክታር ዲብ ደረጀት ሰኔት ባጽሕ ለዐለ ስምስም ክምሰል ደመረ አትአመረው። እብ ተውሳክ ዲብ አውጋሮ ሐምስ ቤት ወድቀ ዲብ ሀለ 15 ረአስ ምን ዐጣል ወአባግዕ ውሒዝ ገለዩ። ዲብ እዳረት ደዋይሕ ብርአር ሄኒ ሐምስ ፈስል ለቡ ወሮት ብሎክ መድረሰት ልትደመር ዲብ ሀላ፣ ዲብ አፍሱል ለዐለ ክትበት ወሳይቅ ወብዕድ አላት ምን መንፈዐት በረ ክምሰል ገብአ ተአመረ። ሐቆለ መትዐደይት አኽባር ኻርጅ። ዲብ እቅሊም ሲናይ እበ ገብእ ለሀላ ዐመልያት ዐስከርየት ጄሽ መስር ማለ 29 ኦጎስት ዝያድ 30 እርሃቢይን ክምሰል ቀትለ ሐበረ። እተ መናሰበት ምን ልውሕዶ 20 ክምሰል ጸበጠው እንደ ሸርሐው፣ ለቅያደት ጄሽ ለዐመልየት እብ ለፈይሐት ገበይ ተአተላለ ክምሰል ህሌት ህዬ አፍሀመው። ጄሽ መስር ዲብ ክፍለት እሊ ወርሕ እሊ ዲብ ቅብለት ሲናይ እበ ለወደየ ዐመልያት 50 እርሃቢይን ክምሰል ቀትላ ተቃሪር ለሐብሮ። ለዐመልያት ዐስከርየት እርሃቢይን ምነ እቅሊም አስክ ፈግሮ እግል ተአተላለ ክምሰልቱ ሕኩመት መስር እት እምርት ህሌት። ዲብ እቅሊም ሲናይ እብ ሰበብ ለህሌት ፈርሀት አምን፣ ዲብ ሰነት 2014 ለተዐለነ እዋን ብጽዓ ክምሰል ኢትረፈዐመ እሙር ሀላ። ሕኩመት አርጀንቲና ፈዓልየት ምስል እድንያይ ሰንዱቅ ማል ወዴት እትፋቅየት ሰልፈት እግል ትሽፈግ ሊካ ቀደመት። እድንያይት ሰንዱቅ ማል እግል አቅለሎት መሻክል እቅትሳድ ናይለ ዐድ ዲባ ለሐልፈ ወርሕ ዩንዮ 50 ቢልዮን ዶላር ሰልፈት እግል ለሀብ ክምሰል አተፈቀ ለልትአመር ቱ። ለእትፋቅየት ዲብ ቀበት ሰለስ ሰነት ለትሰርገል ወዲብ ወሲቀት ሽሮሕ ምን መዓላ፣ ሕኩመት አርጀንቲና እግል ትሽፈግ ጠልብ ህሌት። ረኢስ አርጀንቲና ሞሪሾ ማክሪ መሻክል ዐዱ እብ ዓመት ቅያስ ረካሰት ዐመልየት ዕምለት ህዬ ፍንቲት ዲብ ወስክ መጽእ ሰበት ሀላ፣ ለሰልፈት ለመሻክል እግል ተሀውን ዲበ ለቀርበ ወክድ እግል ትምጸእ ልኡኩይ ሀላ። እድንያይ ሰንዱቅ ማልማ ለሊካ በሊስ ራትዕ ክምሰል ለሀይባ ልትሀደግ። ለሰልፈት እት ሰነት 2017 ሐድ 4% ለዐለት ቅያስ መሕገዝ ሜዛንየት አርጀንቲና፣ ዲብለ ሰነት እላ ዲብ 2.7% እግል ተአንቅሱ መስኢት ሀላ። እምበል እሊ፣ ምስል ዕምለት ዶላር ዲብ ልትረአ ተሀጎገ ለህሌት ዕምለት አርጀንቲና ዲብ ሀወኖታ ዶር እግል ልቀድም ክምሰል ቀድር ልትሸረሕ ሀላ። ትርክ ወኢራን ናይ እቅትሳድ ዲፕሎማስየት ዕላቀተን እግል ለአተርዳ ክምሰል አተፈቀያ ወዚር ኻርጅየት ኢራን መሐመድ ጀዋድ ዘሪፍ ሐበረ። ህቱ እሊ ለሐበረ ዲብ ዮም 29 ኦጎስት ዲብ ትርክ ዝያረት ምስል ወዳ ረኢስ ጠይብ ኤርዶጋን ወብዕዳም ሀይአት ለዐድ ሐቆ ለወደዩ ልቃእ ቱ። ክልኢቶም ዲብ ናይ ትጃረት፣ አምን፣ ዕላቀት ወጠወሮት ክምሰል ከድሞ እንዳ ትፋሀመው ለናይ ኢራን በዐል ሰልጠት ሸርሐ። እሊ ክእነ ዲብ እንቱ ለእትፋቅየት መሻክል ናይለ አሜሪካ ትወድዩ ለህሌት እተ መነዕ እግል ተአንቅስ ክምሰል ቀድር ወዚር ጀዋድ ሸሪፍ ሻርሕ ሀላ። ዲብ ኢራን እግል ልግባእ ለቀድር ወሱክ መነዕ ክምሰል ኢከርዓ ቱርክያ ዲብ ሸርሕ ምነ ዐድ ተአተርቡ ለጸንሐት ቤትሮል እግል ተአተላልዩ ክምሰልቱ ዲበ ለሐልፈየ አምዔላት ክምሰል ሸርሐት ለልትአመር ቱ። ወዚር ኻርጅየት ኢራን መሐመድ ጀዋድ ዘሪፍ እግል ሕድ ለመስል ልቃአት ፈጅር 21 ኦጎስት ፓኪስታን እግል ሊጊስ ክምሰልቱመ እሙር ሀላ። ናይ እለ ሰዓት ለአኽባር ዲብላ ታም ሀላ።